ບາຍດີອີກຮອບຄັບ ສະບາຍດີ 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 ຜູ້ຊະນະຄັບ ແນະນຳຕົວໄດ້. ສະບາຍດີ ສຳລັບນ້ອງເອງແມ່ນຊື່ ເອ ລະວັນ ຈະເລີນສຸກ ເຊິ່ງເປັນຕົວແທນປະເທດລາວເຂົ້າຮ່ວມປະກວດ Miss Power Queen International 2025 ໂດຍລາຍການມື້ນີ້ໄດ້ຮັບຕຳແໜ່ງ The Winner Miss Power Queen International. ແລ້ວອາຍຸເທົ່າໃດ ຫຼືວ່າຕອນນີ້ທຳອາຊີບອະໄລຢູ່? ຕອນນີ້ແມ່ນອາຍຸ 27 ປີ ແລ້ວກະເຮັດອາຊີບແມ່ນອິດສະຫຼະ. ທຳອະໄລນະຄັບ? ຟຣີແລນ. ຟຣີແລນ ໂດຍ ຢູ່ວຽງຈັນ. ຢູ່ວຽງຈັນ. ຈະເປັນການປະກວດຄັ້ງແລກໄໝ? ການປະກວດຕົວນີ້ເປັນຄັ້ງທີສາມ ແຕ່ວ່າມັນກະຕື່ນເຕັ້ນ. ອັນນີ້ຕື່ນເຕັ້ນນະ ມາຊະນະໃນຕ່າງປະເທດ. ໂດຍ ແມ່ນ. ແລ້ວເຄີຍມາເມືອງໄທບ່ອຍໄໝ? ກະມາບ່ອຍຢູ່ ມາປະເທດໄທ. ນີ້ຕື່ນເຕັ້ນແນ່ໆເລີຍ ແລ້ວໄດ້ຄຸຍກັບທາງກອງໄໝວ່າ ດຽວພາລະກິດໜ້າທີ່ເຮົາຄືອະໄລບ້າງ? ອໍ ຕົວນີ້ແມ່ນເພິ່ນບອກວ່າດຽວຈະແຈ້ງອີກທີຫຼັງ. ຕົວນີ້ແມ່ນເພິ່ນບອກວ່າໃຫ້ພັກຜ່ອນກ່ອນ ດຽວເພິ່ນຈະແຈ້ງໜ້າວຽກທີ່ເຮົາໄດ້ຮັບຕຳແໜ່ງວ່າມີຫຍັງແດ່ ດຽວເພິ່ນຈະແຈ້ງໄປຕາມຫຼັງອີກບາດໜຶ່ງ. ຄວາມສາມາດພິເສດອະໄລບ້າງ? ຄວາມສາມາດພິເສດກະມີ ເປັນຊ່າງແຕ່ງໜ້າ ດ້ານການແຕ່ງໜ້າ ເດີນແບບ ຝຶກສອນເດີນແບບໃຫ້ກັບນ້ອງໆເດັກນ້ອຍ. ສົນໃຈ acting ອະໄລຢ່າງນີ້ໄໝ? ກະສົນໃຈຢູ່. ແລ້ວຮ້ອງເພງ? ຮ້ອງເພງນີ້ບໍ່ໄດ້ປານໃດ. ໂດຍ ໄດ້ແຕ່ເພງ ແຕ່ຖາມຜູ້ຈັດ ບາງເພງ ວ່າໄດ້ວາງແຜນກັບຜູ້ຊະນະຕໍ່ໄປອະໄລຍັງໄງບ້າງ ຫຼືຕ້ອງມີໜ້າທີ່ອະໄລຍັງໄງບ້າງ? ຄັບ ສຳລັບຜົມໃນນາມປະທານຂອງໂຄງການເນາະ ຫຼັງຈາກຜູ້ທີ່ເຮົາໄດ້ຊະນະໃນວັນນີ້ແລ້ວ ແນ່ນອນພວກເຮົາມີແຜນ ເຊິ່ງໂຄງການຂອງເຮົາຈະເປັນໂຄງການທີ່ວ່າສົ່ງເສີມດ້ານສິດທິຂອງກຸ່ມ LGBT ຢ່າງແລກ ພວກເຮົາຈະມີການປະຊາສຳພັນໃນດ້ານຂອງຕົງນີ້ ແລ້ວກະຈະມີໜ່ວຍງານທີ່ວ່າຈະລົງພື້ນທີ່ກ່ຽວກັບວຽກງານຂອງ LGBT ນີ້ເນາະ ແລະ ວຽກງານຕົວທີສອງ ໂຄງການຂອງພວກເຮົາມີແຜນ ເຊິ່ງວ່າພວກເຮົາຢູ່ໃນກຸ່ມນີ້ ພວກເຮົາຈະທຳງານເພື່ອສັງຄົມ ແລະ ຊ່ວຍເຫຼືອສັງຄົມ ເຊິ່ງແນ່ນອນຄົນທີ່ໄດ້ຮັບຕຳແໜ່ງຈະຕ້ອງໄດ້ລົງພື້ນທີ່ເພື່ອໄປປະກອບສ່ວນໃນການຊ່ວຍເຫຼືອສັງຄົມຄັບ. ແຕ່ຖາມນ້ອງຜູ້ຊະນະໜ່ອຍ ພວກເຮົາອາດຈະຮູ້ຈັກຄອມມູນິຕີຂອງ LGBT ເພື່ອນບ້ານນ້ອຍ ຢາກຮູ້ໃນລາວຕອນນີ້ເປັນຍັງໄງບ້າງ? ອີກກໍ ຢາກໃຫ້ພູດເຖິງໜ່ອຍຄັບ ຄອມມູນິຕີ ແລ້ວກໍຄວາມກ້າວໜ້າ ຫຼື ພາວະຂອງ LGBT ໃນລາວເປັນຍັງໄງບ້າງ? ໃນຄວາມຄິດເຫັນຂອງ ນ້ອງ ຕາມຄວາມຈິງ ສະໜັບສະໜູນໄໝ ຢ່າງເງີ້ຍ ເປີດເຜີຍຫຼືຍັງ? ສຳລັບປະເທດລາວກະແມ່ນກະບໍ່ເຖິງຂັ້ນວ່າບໍ່ສະໜັບສະໜູນ ແຕ່ກະຍັງບໍ່ໄດ້ປິດກັ້ນອີ່ຫຍັງຫຼາຍ ແຕ່ວ່າກະບໍ່ໄດ້ເປີດກວ້າງເຖິງຂັ້ນແບບວ່າສາມາດເຮັດຕາມອິດສະຫຼະອີ່ຫຍັງໄດ້ ແຕ່ວ່າກະຕ້ອງໄປຕາມກອບ. ຄືວ່າຕ້ອງໜ້າຈະ ໄມ່ວ່າເພື່ອນພ້ອງ ຫຼື ຕົວຕົນເຮົາ ກໍໜ້າຈະຕ້ອງຍິ່ງໃຫຍ່ແຂງແກຮ່ງໃນຄວາມເປັນເອກະພາບເຮົາເນາະ ເພາະວ່າອາດຈະຍັງ ຄັບ ໄດ້ໄໝຄະ? ຕໍ່ໄດ້ເລີຍຄັບ ແລ້ວມີອະໄລທີ່ແບບຄາດຫວັງຢາກໃຫ້ ອະນາຄົດເນີ້ຍ ຢາກໃຫ້ແບບອອກມາໃນຮູບແບບໃດ ທີ່ຕົງນີ້ເປັນຍັງໄງໃນປະເທດລາວ? ສຳລັບເລື່ອງສິດທິແມ່ນຢາກໃຫ້ເປີດກວ້າງ ເປີດໃຈຍອມຮັບ LGBT ຫຼາຍຂຶ້ນ ແບບວ່າສາມາດເຮັດກິດຈະກຳອີ່ຫຍັງກະໄດ້ກ່ຽວກັບ LGBTQ ແບບວ່າໃຫ້ມີການເຮັດກິດຈະກຳອີ່ຫຍັງຫຼາຍຂຶ້ນ ການເຜີຍແຜ່ອີ່ຫຍັງກະໃຫ້ສະໜັບສະໜູນ LGBTQ ເພີ່ມຂຶ້ນ. ຢ່າງຕົວນ້ອງເອງ ນ້ອງຊື່ເລ່ນຊື່ອະໄລນະ? ຊື່ເອ. ເອເນີ້ຍ ໂດຍ ເປັນໜຶ່ງໃນແຟນ ຫຼື ຜູ້ທີ່ຢູ່ດ້ານໜ້າແຫຼະ ຄິດວ່າເຮົາຈະມີສ່ວນຍັງໄງບ້າງ? ຢ່າງຄິດແບບເປັນຄຳຕອບຟຣີຟອມຍັງໄງກໍໄດ້. ໂດຍ ສຳລັບນ້ອງແມ່ນ ການວາງແຜນອະນາຄົດຍັງບໍ່ມີ ແຕ່ວ່າຈະປະພຶດເລື່ອງກ່ຽວກັບການວາງໂຕ ການສະແດງອອກຂອງກຸ່ມ LGBTQ ວ່າເຮົາຕ້ອງເປັນແບບໃດ ເປັນຕົວແທນແບບໃດທີ່ວ່າໃຫ້ມັນເໝາະສົມ ໃຫ້ຄົນໃຫ້ກຽດ ໃຫ້ຄົນນັບຖື ແລ້ວກະເປີດໂອກາດໃຫ້ກຸ່ມ LGBT ຫຼາຍຂຶ້ນ. ທ້າຍ ຕັດສິນໃຈຍັງ? ກໍປຶກສາແລ້ວກັນນະຄະ. ກໍສຳລັບປະເທດໄທນະຄະ ທີ່ໄດ້ຮ່ວມສະໜັບສະໜູນໃຫ້ທ່ານອຳໄພວັນນະຄະ ຄຸນເຈມຂອງເຮົາ ຊຶ່ງເປັນ President ເປັນ Director ເປັນຄົນທີ່ປະສົບຄວາມສຳເລັດວັນນີ້ ໄດ້ນຳພາ Miss Power Queen International ທ່ານແລກທີ່ເກີດຂຶ້ນໃນເວທີນີ້ ເວທີແລກ ວັນນີ້ເຮົາກໍຍິນດີສະໜັບສະໜູນ ໃນນາມຕົວແທນຂອງປະເທດໄທ ຜູ້ຈັດໃນປະເທດໄທ ເຮົາກໍຍິນດີທີ່ຈະສະໜັບສະໜູນເປັນຢ່າງຍິ່ງ ໄມ່ວ່າຈະໃນເຊີງຂອງສື່ ໃນເຊີງການທ່ອງທ່ຽວ ສັງຄົມ ແລະ ຕົ້ນແບບຂອງໄວລຸ້ນ ແລະ ກໍກຸ່ມ LGBTQ ທຸກຢ່າງ ທຸກຄົນນະຄະ ທຸກອົງກອນ ເຮົາຍິນດີທີ່ຈະໃຫ້ນ້ອງເປັນຕົ້ນແບບ ເປັນຕົວແທນ ທີ່ຈະທຳໃຫ້ເກີດຄວາມເທົ່າທຽມ ຄວາມສະເໝີພາບ ແລະ ສົ່ງເສີມວັດທະນະທຳທັງສອງແຜ່ນດິນ ແລະ ທົ່ວໂລກ ດ້ວຍປະນິທານຂອງທ່ານປະທານເຈມນະຄະ ກໍຕັ້ງໃຈທີ່ຈະໃຫ້ເກີດຄວາມເທົ່າທຽມ ຄວາມສະເໝີພາບ ແລະ ກໍນຳພາກຸ່ມຄົນທີ່ເປັນກຸ່ມທີ່ເປັນ LGBT ແລະ ໃຫ້ເປີດກວ້າງຈາກຫຼາຍໆປະເທດ ຊຶ່ງເຮົາຍິນດີທີ່ສົ່ງເສີມທຸກດ້ານເນີ້ຍຄ່ະ. ສຳລັບປະເທດໄທ ຍິນດີຕ້ອນຮັບທຸກຄັ້ງ ທຸກອີເວັນ ທຸກງານທີ່ທ່ານອຳໄພວັນຈັດຂຶ້ນ ແລະ ທຸກງານທີ່ນ້ອງຈະໄດ້ຮ່ວມຈອຍກັບປະເທດໄທຂອງເຮົາດ້ວຍຄ່ະ. ຍິນດີເປັນຢ່າງຍິ່ງຄ່ະ. ຜູ້ໃຫຍ່ມີອະໄລເສີມ? ກໍຖືວ່າເປັນກິດຈະກຳອັນໜຶ່ງທີ່ວ່າດີຫຼາຍ ດີມາກ ເພາະວ່າສອງຝັ່ງຂອງເຮົາ ແມ່ນ ເຊື່ອມໂຍງກັນທາງດ້ານວັດທະນະທຳຢູ່ແລ້ວເນາະ. ໃຊ່ຄ່ະ. ແລ້ວກໍມີທ່ານໃດຢາກຈະຖືສຸດທ້າຍໄໝຄັບ? ທ່ານປະທານປິດ ປິດເລີຍ ປິດເລີຍ. ເຈົ້າ ສຳລັບຂ້າພະເຈົ້າເອງເນາະ ຕ້ອງຂໍຝາກເວທີຂອງ Power Queen International ນີ້ ຝາກໄວ້ໃນອ້ອມອົກອ້ອມໃຈຂອງທຸກໆຄົນ ແລະ ກໍຫວັງຢ່າງຍິ່ງວ່າປີໜ້າພວກເຮົາຈະຈັດໃຫ້ໃຫຍ່ ແລະ ອະລັງການຫຼາຍກວ່ານີ້ເນາະ ຈະຂະຫຍາຍຕາໜ່າງຕະຫຼາດໄປໃຫ້ຫຼາຍກວ່ານີ້ ເພື່ອເປັນການສົ່ງເສີມເພື່ອນມະນຸດດ້ວຍກັນເນາະ. ຝາກໂຊຊຽວມີເດຍ. ໄດ້ ສະບາຍບໍ່? ໄດ້ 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 ຝາກໂຊຊຽວມີເດຍຂອງ ເອົາໃໝ່ນະ. ຝາກໂຊຊຽວມີເດຍ ແລ້ວກໍການຕິດຕໍ່ໃນທາງສ່ວນຂອງເວທີ ແລ້ວກໍອົງກອນຂອງຄຸນໃນລາວ. ໂອເຄ ສຳລັບຂ້າພະເຈົ້າເນາະ ຂໍຝາກເຖິງມະຫາຊົນຜູ້ທີ່ຕິດຕາມຂ້າພະເຈົ້າ ຄືສາມາດໄປຕິດຕາມເພຈຂອງ Power Queen International ໄດ້ເລີຍ ຫຼືວ່າເພຈຂອງບໍລິສັດ Miss Beauty ລວມໄປເຖິງເພຈຂອງບໍລິສັດ DNG ດ້ວຍ ເຊິ່ງວ່າພວກເຮົາຈະມີຂ່າວລົງເລື້ອຍໆເນາະ ກ່ຽວກັບການເຄື່ອນໄຫວກິດຈະກຳຂອງອົງການຂອງເຮົາເຈົ້າ. ຂໍຝາກໄວ້ດ້ວຍເດີ. ຂອບຄຸນມາກຄັບ ຂອບໃຈຫຼາຍໆ. ຂອບຄຸນຄ່ະ. ພາບນິ່ງ.